ທ່ອງຄຳອະທິຖານເປັນພາສາໄທໃນຄລິບນີ້ຂອງກູດ ຈະລອດຫຼືບໍ່ລອດ ມາຕິດຕາມຮັບຊົມໄປພ້ອມໆກັນ. ຫຼັງຈາກທີ່ວ່າກູດເຄີຍມີໂອກາດໄປທີ່ວັດສະເກດລາຊະວໍລະມະຫາວິຫານ ຢູ່ທີ່ກຸງເທບມະຫານະຄອນນັ້ນເອງເນາະ ແລ້ວກໍຈຸດພິເສດກໍຄືວ່າຈະມີຈຸດຂອງພູເຂົາທອງ ແລ້ວກໍຈະມີຄຳອະທິຖານເປັນພາສາໄທ ເຊິ່ງກູດເອງກໍໄດ້ທົດລອງອະທິຖານເບິ່ງເນາະ ວ່າຈະລອດຫຼືບໍ່. ດຽວທຸກທ່ານມາຕິດຕາມຮັບຊົມຄລິບນີ້ໄປພ້ອມໆກັນເລີຍ. ເຊິ່ງຢູ່ໃນຈຸດດັ່ງກ່າວເນາະ ເຮົາກໍຈະເຫັນກໍຈະມີຄຳກາບບູຊາພະບໍລົມສາລີລິກະທາດນະຄັບຜົມ. ດຽວເຮົາຈະມາບູຊາກັນນະຄັບຜົມນະຮະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ນະໂມຕັດສະ ພະຄະວະໂຕ ອະຣະຫະໂຕ ສຳມາສຳພຸດທັດສະ. ອະຫັງ ວັນທາມິ ທາໂຈ ອະຫັງ ວັນທາມິ ສັບພະໂສ ອະຫັງ ສຸຂິໂຕ ໂຫມິ. ຂ້າພະເຈົ້າຂໍເຖິງເຊິ່ງພະພຸດ ພະທຳ ແລະ ພະອະລິສົງເປັນທີ່ເພິ່ງທຸກຊາດໄປ. ຂ້າພະເຈົ້າຂໍກາບນ້ອມນອບນ້ອມບູຊາພະບໍລົມສາລີລິກະທາດແຫ່ງອົງສົມເດັດພະສຳມາສຳພຸດທະເຈົ້າ ດ້ວຍລະລຶກເຖິງ ນຶກເຖິງພະຄຸນອັນຫາປະມານມິໄດ້ ຊົງກະທຳບາລະມີນັບຊາດມິຖ້ວນ ເພື່ອຕັດສະຮູ້ພະອະນຸສຳມາສຳໂພທິຍານ ປະກາດທຳ ນຳເວໄນສັດອອກຈາກສັງສານວັດ ປຽມດ້ວຍພະມະຫາກະລຸນາທິຄຸນ, ບໍລິສຸດຄຸນ ແລະ ປັນຍາທິຄຸນ. ພ້ອມກາບພະທຳ ແລະ ພະອະລິສົງ ຂໍຕັ້ງສັດຈະອະທິຖານດ້ວຍອານິສົງຜົນແຫ່ງບຸນນີ້ ເພິ່ງເປັນປັດໄຈໃຫ້ໄດ້ເຖິງຊຶ່ງພະນິບພານ ແມ້ຕ້ອງເກີດໃນພົບຊາດໃດໆ ຂໍເກີດໃນສຸດຕິພູມ ພາຍໃຕ້ຮົ່ມເງົາແຫ່ງບວດພະພຸດທະສາສະໜາ ໄດ້ພົບສັດບຸລຸດຜູ້ຮູ້ທຳອັນປະເສີດ ມີກຳສຳພັນທີ່ດີ ເກີດທ່າມກາງກັນລະຍານະມິດ ແລະ ເປັນສຳມາທິດຖິທຸກຊາດໄປ ມີໂອກາດຟັງທຳ ປະພຶດທຳອັນຖືກຕ້ອງ ກຳໃດທີ່ລ່ວງເກີນຕໍ່ພະພຸດ ພະທຳ ພະພຸດ ພະທຳ ພະອະລິສົງ ແລະ ສັບພະສັດທັງຫຼາຍໃນອະດີດຊາດກໍຕາມ ປັດຈຸບັນຊາດກໍຕາມ ກາບຂໍອະໂຫສິກຳທັງໝົດທັງສິ້ນ ຂໍອຸທິດສ່ວນກຸສົນບຸນໃຫ້ແດ່ທ່ານຜູ້ມີພະຄຸນ ຍາດພີ່ນ້ອງ ເທວະດາ ພົມທີ່ປົກປັກຄຸ້ມຄອງຮັກສາຂ້າພະເຈົ້າ ເຈົ້າກຳນາຍເວນ ຕະຫຼອດຈົນທ່ານທີ່ຂວນຂວາຍໃນກິດທີ່ຊອບທຳ ທີ່ຊອບໃນການດຳລົງຮັກສາໄວ້ຊຶ່ງປະເທດຊາດ ພະພຸດທະສາສະໜາ ແລະ ອົງພະມະຫາກະສັດ ທັງທີ່ເປັນມະນຸດ ແລະ ອະມະນຸດ ຂໍໃຫ້ທ່ານທັງຫຼາຍດັ່ງກ່າວນາມມານັ້ນ ຈົ່ງມີແຕ່ຄວາມສຸກທົ່ວໜ້າກັນທຸກທ່ານເທີ້ນ ສາທຸນະຄັບຜົມ. ນີ້ນະຄັບ ກໍອ່ານເປັນພາສາໄທນະຄັບ ອາດຈະໄມ່ຊັດເຈນເທົ່າໃດ ກໍຕ້ອງຂໍອະໄພດ້ວຍນະຄັບຜົມ. ກໍສຳລັບວັດພູເຂົາທອງເນາະ ຢູ່ທີ່ກຸງເທບມະຫານະຄອນນັ້ນ ກໍຖືວ່າເປັນອີກຕື່ມພະອາຮາມຫຼວງຊັ້ນໂທໂບລານ ຕັ້ງແຕ່ສະໄໝກຸງສີອະຍຸດທະຍາ ຕັ້ງຢູ່ລິມຄອງມະຫານາດນັ້ນເອງ ເຊິ່ງວ່າເປັນເຂດປ້ອມປາບສັດຕູກຸງເທບມະຫານະຄອນ. ມີຈຸດເດັ່ນກໍຄືເຮົາຮູ້ກັນດີເນາະ ຈະເປັນທາງພູເຂົາທອງ ເຈດີສີທອງ ເລື່ອງອາຮາມບົນພູເຂົາທອງຈຳລອງ ທີ່ສາມາດເດີນຂັ້ນໄດໄປໄດ້ທັງໝົດແມ່ນ 344 ຂັ້ນ ແລະກະສາມາດຊົມເມືອງເກົ່າຂອງກຸງເທບໄດ້ແບບ 360 ອົງສານັ້ນເອງ. ສ່ວນສະຖານທີ່ແຫ່ງນີ້ເນາະ ກໍເປັນອີກຕື່ມຈຸດໜຶ່ງທີ່ວ່າຫຼາຍຄົນເວລາຂຶ້ນມາແລ້ວ ຄືຈະຕ້ອງໄດ້ມີການຂຽນຄຳອະທິຖານ ເຊິ່ງໃນນັ້ນກູດເອງກໍໄດ້ມີໂອກາດໃນການຂຽນຄຳອະທິຖານ ແລ້ວກໍມີຫຼາຍຄົນກໍອາດຈະບອກວ່າ ອາດຈະເປັນຄວາມເຊື່ອສ່ວນບຸກຄົນທີ່ບອກວ່າ ເວລາໄດ້ຂຶ້ນມາແລ້ວ ໄດ້ຂຽນຄຳອະທິຖານນີ້ ເພິ່ນວ່າຊາດໜ້າອາດຈະໄດ້ກາຍມາເປັນຄົນໄທກໍວ່າໄດ້ນະ ເພິ່ນວ່າຈັ່ງຊີ້ເນາະ. ອັນນີ້ເປັນຄວາມເຊື່ອສ່ວນບຸກຄົນເນາະ ແຕ່ກະບໍ່ໄດ້ມີຫຼັກຖານ ຫຼືວ່າອີ່ຫຍັງທີ່ໄດ້ລະບຸຊັດເຈນດອກເນາະ. ແຕ່ກໍເປັນຄວາມເຊື່ອສ່ວນບຸກຄົນ ເຊິ່ງໃຜຂຶ້ນມາແລ້ວກໍມາຂຽນຄຳອະທິຖານຢູ່ທີ່ສະຖານທີ່ແຫ່ງນີ້ ອາດຈະເປັນການຂໍພອນ ຂໍໃຫ້ສຸຂະພາບແຂງແຮງ ຫຼືວ່າຈະທາງໜ້າທີ່ການງານກໍແລ້ວແຕ່. ເຊິ່ງວ່າອັນນີ້ກໍເປັນຄວາມເຊື່ອສ່ວນບຸກຄົນນັ້ນເອງເນາະ. ແລ້ວກໍໃຜທີ່ຕ້ອງການຢາກຈະນຳເປັນວັດຖຸປັດໄຈ ຫຼືວ່າເປັນເງິນກໍໄດ້ເນາະ ສາມາດທີ່ເອົາຈະໄປຫ້ອຍໄວ້ ຄືທຸກຄົນເຫັນປັດຈຸບັນ ກູເອງກໍຫ້ອຍ 20 ບາດນັ້ນເອງເນາະ. ແຕ່ວ່າຫ້ອຍເທົ່າໃດກໍລົມພັດ ລົມພັດແຮງເນາະ ໃນມື້ນັ້ນກໍຄືລົມພັດຕະຫຼອດເລີຍ ເອົາເງິນໃສ່ບໍ່ໄດ້ກໍຕົກຕະຫຼອດເນາະ. ອັນນີ້ກໍເລີຍວ່າຮູ້ສຶກວ່າ ຫຼືວ່າເພິ່ນບໍ່ໃຫ້ເຮົາໄດ້ຄຳອະທິຖານບໍ? ອັນນີ້ກໍຄິດໄປເນາະ ແຕ່ທີ່ຈິງກໍບໍ່ແມ່ນດອກເນາະ. ໂອເຄ ເພິ່ນມີນີ້ລູກເປັນກະລາເຟີໃຫ້ໜີບເນາະ ເຮົາບໍ່ໜີບເນາະ ເຮົາບໍ່ຮູ້ນັ້ນເອງເນຍ. ຄືອັນນີ້ກໍຈະເປັນແຟນກູດນະ ມາແລ້ວເພິ່ນກໍມານີ້ ຈັດການໃຫ້ ກໍເລີຍວ່າມາຕ້ອງໄດ້ໃສ່ລູກກະລາເຟີໜີບເນາະ ເພາະວ່າເຮົາຄິດເສຍດາຍເງິນເນາະ ເພາະວ່າໃສ່ກະລາເຟີໜີບ ຢ້ານເງິນມັນຈະຂາດເນາະ ກໍເລີຍວ່າບໍ່ໄດ້ໜີບໃສ່. ຫຼັງຈາກທີ່ວ່າມີການໜີບເງິນແລ້ວເນາະ ສິ່ງໜຶ່ງທີ່ວ່າກູດໄດ້ມາປາກົດເຫັນຢູ່ທີ່ໂຕະແຫ່ງນີ້ ກໍຄືຈະເຕັມໄປດ້ວຍໜັງສືນັ້ນເອງເນາະ. ກໍຈະມີຫຼາກຫຼາຍຊາດທີ່ວ່າໄດ້ມີການມາຂີດມາຂຽນຢູ່ສະຖານທີ່ແຫ່ງນີ້ນັ້ນເອງເນາະ. ຕາມທີ່ກູດໄດ້ບອກແລ້ວເນາະວ່າ ບາງຄົນກໍອາດຈະຄິດວ່າ ແມ່ນການຂໍອະທິຖານນີ້ ຊາດໜ້າອາດຈະເກີດເປັນຄົນໄທບໍ ຈັ່ງຊັ້ນຈັ່ງຊີ້. ແຕ່ຄວາມເປັນຈິງແລ້ວເນາະ ເພິ່ນກໍບອກວ່າ ຖ້າວ່າຢູ່ໃນຫຼັກໃນກຳທາງພຸດທະສາສະໜາແລ້ວ ຕາມຫຼັກຂອງພະພຸດທະສາສະໜາ ການທີ່ຈະໄປເກີດໃນພູມພົບໃດ ໃນປະເທດໃດ ຫຼືວ່າເປັນມະນຸດຊາດໃດກໍແລ້ວແຕ່ນະ ຂຶ້ນຢູ່ກັບກົດແຫ່ງກຳນັ້ນເອງ ແລ້ວກໍແຮງອະທິຖານທີ່ມີກຳລັງຈິດຕັ້ງໝັ້ນເປັນຫຼັກເນາະ. ຈິດຕັ້ງໝັ້ນກໍຄືວ່າ ຫາກຜູ້ອະທິຖານມີຈິດໃຈຜູກພັນກັບປະເທດໄທເນາະ ມີຄວາມເຫຼື້ອມໃສໃນພຸດທະສາສະໜາ ແລ້ວກໍມີການເຮັດບຸນໃຫຍ່ ເຊັ່ນວ່າ ອາດຈະເປັນການບູຊາພະບໍລົມສາລີລິກະທາດ ແລ້ວກໍຕັ້ງຈິດພາວະນາ ຂໍໃຫ້ໄດ້ເກີດໃຕ້ ຮົ່ມເງົາບວດຂອງພະພຸດທະສາສະໜາໃນພື້ນແຜ່ນດິນນີ້ ແຮງອະທິຖານນັ້ນກໍຈະມີສິດເປັນໄປໄດ້ຕາມອານິສົງຂອງບຸນ ບໍ່ແມ່ນເພາະສະຖານທີ່ ຫຼືວ່າແຜ່ນຟ້າເນາະ. ການໄດ້ເກີດໃໝ່ ຫຼືວ່າບໍ່ໄດ້ເກີດໃໝ່ຂຶ້ນກັບອັດຕະໂນມັດ ພຽງເພາະເຮົາຫຍິບປາກກາມາຂຽນຄຳອະທິຖານລົງແຜ່ນຜ້າເທົ່ານີ້ ຫຼືໃບໂພຂອງທາງວັດ ແຕ່ຂຶ້ນຢູ່ກັບເຈດຕະນາ ແລະ ບຸນກຸສົນທີ່ເຮົາຈະເຮັດນັ້ນເອງ. ເຊິ່ງວ່າທີ່ມາຂອງຄວາມເຊື່ອເລື່ອງຂອງການຂຽນຄຳອະທິຖານທີ່ວັດພູເຂົາທອງນີ້ ເພິ່ນກໍບອກວ່າ ເປັນຄວາມເຊື່ອເລື່ອງການຂຽນຊື່ ແລະ ຄຳອະທິຖານທີ່ນີ້ມີຮາກຖານມາຈາກສອງກິດຈະກຳຫຼັກຂອງວັດສະເກດລາຊະວະລະມະຫາວິຫານ ກໍຄື ພິທີຫົ່ມຜ້າແດງພູເຂົາທອງເນາະ ເປັນປະເພນີອັນເກົ່າແກ່ທີ່ມີມາຕັ້ງແຕ່ສະໄໝລັດຊະການທີ 5 ຊຶ່ງຈະຈັດຂຶ້ນໃນຊ່ວງເທດສະການລອຍກະທົງ ໂດຍທາງວັດຈະເປີດໃຫ້ປະຊາຊົນເຂົ້າມາຮ່ວມຂຽນຊື່, ນາມສະກຸນ ແລະ ຄຳອະທິຖານລົງຜ້າສີແດງຜືນໃຫຍ່ ກ່ອນຈະນຳຜ້າຜືນນັ້ນໄປຫົ່ມລອບອົງພະບໍລົມ ຫຼືວ່າພູເຂົາທອງ ເພື່ອບູຊາພະບໍລົມສາລີລິກະທາດ. ຄົນບູຮານເຊື່ອວ່າການໄດ້ຫົ່ມຜ້າແດງຈະຊ່ວຍຄຸ້ມຄອງດວງຊະຕາ, ຈະເລີນຮຸ່ງເຮືອງ ແລະ ແຄ້ວຄາດຈາກອັນຕະລາຍ. ເຊິ່ງວ່າການແຂວນໃບໂພທອງບົນຍອດພູເຂົາທອງນັ້ນ ມັກຈະມີຈຸດໃຫ້ເຮັດບຸນຂຽນຄຳອະທິຖານລົງແຜ່ນໂລຫະ ຮູບໃບໂພສີທອງ ແລ້ວກໍແລ້ວນຳໄປແຂວນໄວ້ ເຊິ່ງເປັນການຂໍພອນເລື່ອງຄວາມໝັ້ນຄົງ ແລະ ຄວາມສຳເລັດໃນຊີວິດນັ້ນເອງ. ເຊິ່ງວ່າບົດອະທິຖານ ບົດອັນການອະທິຖານໃນອະດີດເນາະ ນິລາດພູເຂົາທອງ ຫາກຍ້ອນເບິ່ງປະຫວັດສາດໃນນິລາດພູເຂົາທອງຂອງທ່ານສຸນທອນພູ ແມ້ຈະເປັນວັດພູເຂົາທອງທີ່ອະຍຸດທະຍາ ແຕ່ສະທ້ອນແນວຄິດອະທິຖານຂອງຄົນໄທໄດ້ດີ. ທ່ານໄດ້ອະທິຖານໄວ້ວ່າ ຈະເກີດຊາດໃດໃນມະນຸດ ໃຫ້ບໍລິສຸດສົມຈິດທີ່ຄິດໝາຍ ທັງໂລໂພໂທໂສ ແລະ ໂມຫະ ໃຫ້ຊະນະໃຈໄດ້ໃນສົງສານນັ້ນເອງເນາະ. ເຊິ່ງວ່າຈະເຫັນໄດ້ວ່າຄົນໄທສ່ວນໃຫຍ່ເວລາມາຮ່ວມບຸນໃຫຍ່ ມັກຈະອະທິຖານຂໍໃຫ້ເກີດມາໃນພູມພົບທີ່ດີ, ມີຈິດໃຈບໍລິສຸດ, ໄດ້ພົບພະພຸດທະສາສະໜາ ແລະ ມີຄວາມສຸກສະບາຍ ຫຼາຍກວ່າເຈາະຈົງເລື່ອງຊາດອື່ນໆນັ້ນເອງ. ນີ້ລະກໍຖືວ່າເປັນໂອກາດຂອງກູດເນາະ ຄອບກັບແຟນໄດ້ມາຂຽນຄຳອະທິຖານໃສ່. ຕາມທີ່ກູດສັງເກດເຫັນຢູ່ໃນຜ້າແດງສີນີ້ ຫຼືວ່າຜືນນີ້ນີ້ ພາສາລາວເນາະ ມີແຕ່ກູດກັບແຟນສອງຄົນເທົ່ານັ້ນ, ເຊິ່ງວ່າເປັນນິມິດໝາຍທີ່ດີ ແລະ ກໍເປັນເລື່ອງລາວທີ່ດີທີ່ສຸດ. ເພາະວ່າຫຼັງຈາກທີ່ຂຽນແລ້ວ ເພິ່ນກໍຈະໄດ້ມີການເອົາຜ້າແດງນີ້ໄປຫົ່ມໃສ່ພູເຂົາທອງ ຫຼືວ່າພະທາດເຈດີນັ້ນເອງ. ໂອ້ຍ ເຊິ່ງວ່າເປັນສິ່ງທີ່ກູດບໍ່ຄາດຄິດເລີຍເນາະ. ແລະ ນີ້ກໍຖືວ່າເປັນຄລິບເນາະ ເລື່ອງລາວທີ່ກູດໄດ້ນຳມາໃຫ້ທຸກທ່ານໄດ້ຮັບຊົມກັນໃນມື້ນີ້ເນາະ, ເປັນອີກຕື່ມເລື່ອງລາວໜຶ່ງທີ່ວ່າກູດເອງຍັງບໍ່ທັນໄດ້ເຜີຍແຜ່ລົງທີ່ຊ່ອງຂອງກູດໃນທີ່ຜ່ານມາ, ອາດຈະເປັນບາງຊ່ວງບາງຕອນເທົ່ານັ້ນ. ອັນນີ້ກະເປັນອີກຕື່ມໃນຊ່ວງໜຶ່ງ ຫຼືວ່າເປັນໃນຊ່ວງໄລຍະໜຶ່ງທີ່ວ່າກູດໄດ້ມາໃຫ້ທຸກຄົນໄດ້ເຫັນກັນ. ສຳລັບທ່ານໃດທີ່ວ່າໄດ້ມີໂອກາດໄປທີ່ວັດພູເຂົາທອງນີ້ ກໍສາມາດທີ່ຈະຄອມເມັນເຂົ້າມາໃຫ້ກູດ ຮູ້ໄດ້ອີກຕື່ມເນາະ ກ່ຽວກັບຂໍ້ມູນຕ່າງໆ ເພື່ອເປັນການແລກປ່ຽນເຊິ່ງກັນແລະກັນນັ້ນເອງ. ສຳລັບຄລິບນີ້ຂໍຂອບໃຈທຸກຄົນທີ່ໄດ້ແວະເຂົ້າມາຕິດຕາມຮັບຊົມທີ່ຊ່ອງບາບູໂລກຮົງກູດເນາະ. ຫາກວ່າຜິດພາດປະການໃດ ຫຼືວ່າຂໍ້ມູນໃດ ກໍຕ້ອງຂໍໂທດຂໍອະໄພມາ ນະ ທີ່ນີ້ດ້ວຍ. ສຳລັບມື້ນີ້ກໍຕ້ອງລາໄປກ່ອນເນາະ. ສະບາຍດີ ສະຫວັດດີຄັບ.